ሰላመትና ትብጽሐኩም ምትረ መዋቅሩብ እንደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደትሌኮ ኣኽባር ቀደም ግልኩም ሰለፌ ላዕባይ ኣርእሱም። ቀተሪት ቅብለት ባሕር ቀያሕ ሰኔት ሓለት ክም ሃላ ተሓበረ። ዲብ ኣሜሪካ ተእሂል ካድር ሸባባት ጀበ ሻዕብየት ወገብአ። እት ሙዴርየት ሓጋት እግል ዓይላት ሹሃዳእ ወሕጉዛም ሰዳይት ገብአት። ኣሜሪካ ደሓን ንዛም ማልየት ወትጃረት እግል ትዕቀብ ቻይና ትትላኬ። ናይጄርያ እብ ስሉሓም ክርዱናም ለጸንሐው 80 ደረሰ አንገፈት። ህሌዎት ዴሽ ዕቅባይ ሰላም ዲብ ጅምሁርየት ኮንጎ ልትራየም። አርእስ ለአኽባር ታብዑ ጸናሕኩም፣ እዚ ዲብ ተፋሲሎም። እት አቅሊም ምግብ ምን ለሀለ መራክዝ ክልኩል ማለ 19 ዲሴምበር እብ ለገብአ ፍሑሳት ላቦራቶሪ 13 መዋጥኒን እብ ኮሮና ቫይረስ ክም ሐመው እኩድ ሀለ። ለመዋጥኒን አርበዕ እት ለሐልፈ ሳምኖታት እብ ቻርተር ጥያረት ምን ኡጋንዳ ለአቅበለው ወእት መራክዝ ክልኩል ለጸንሐው እት ገብኦ፣ ስዕ ህዬ ታሪክ ሰፈር ለይአለቦም ምን አስመራ ቶም። ሄራር ምን አቶብያ፣ ሶዳን፣ ጅቡቲ ወየመን እብ በር ወበሐር እብ ገበይ ጥልቀት ለላቀብሎ መዋጥኒን ሰበት ይአትካርማ። አስክላ አስክ ኤርትርያ ናይላ ለአቅበለው መዋጥኒን ዕልብ 26,873 ባጽሕ ሀላ። እምበል እሊ ለቫይረስ እንደ ጸንሐ ዲቦም ዲብ ዕያዳት አቅሊም ምግብ እንደ ሰክበው መራዐየት ሕክምና ትገብእ እግሎም ለጸንሐው ሰማን መዋጥኒን እንደ ሐየው አስክ መሳክቦም ሳርሐው። እብ አሳስ እሊ፣ እት ኤርትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን አስክላ ዮም 754 ባጽሕ ሀላ። 580 ምን እሎም እብ ለገብአት እግሎም መራዐየት ሕክምና እንደ ሐየው ለትሳርሖ እት ሀለው፣ 174 ህዬ ልሳዕ ዲብ ዕያዳት ሳክባም ሀለው። ውዛረት ዓፍየት፣ 19 ዲሴምበር ሰነት 2020። እት ቅብለት በሐር ቀያሕ ለሀለ ወጠንያይ ቀተሪት እት ሰኔት ሓለት ክም ሀለ ተሐበረ። እሊ ለከስስ ተቅሪር ብና ታምም ጽበጡ ህዬ ምን መንሱር ዐስማን። እት እንክር ቅብለት ወግብለት ናይ አቅሊም ቅብለት በሐር ቀያሕ ለሀላ ወጠንያይ ቀተሪት፣ እት ሓለት ሰኔት ክም ሀላ ሓላት ናይለ ቃትራ እግል ጌምሞት እት ዮም 18 ዲሰምበር እት ለገብአ እጅትማዕ ትሸርሐ። መስኡል በዐል ሰልጠት ዓጩይ ወሔዋናት ከደን ዲብለ አቅሊም ካፕቴን ተኽለ ጸሃየ እት ለሀበዩ ሸርሕ፣ ርዝቅ ዕጨይ ምን ሰሪት እግል ሕፍዘት ወበረ ምን ቃኑን ላቱ ወራታት አፍሐሞት እግል ክርዐት ገብእ ለሀለ ጅህድ፣ ለለአትናይት ፍገሪት ልትረከብ ምኑ ክም ሀለ ሐቆለ ሸርሐ፣ ዕጨይ እት ቀርጮ ለትረከበው 136 ነፈር ወበረ ምን ቃኑን ዕጨይ ወፈሓም ለሸሕነያ 116 መካይን ምስዳር ቃኑኒ ክም ትነስአ ዲቦም ሐበራ። ዶር መራክዝ ሸትል ግንዳዕ ወማይ ሓባር ዲብ በራምጅ ሸቲል እብ ለከስስ ህዬ፣ ካፕቴን ጸሃየ፣ ዋጅብ አትሓያስ ሰበት ገብአ እተን ለልትሐመድ ሽቅል ሸቄ ክም ህለያ እት ሸርሕ፣ መራክዝ ሸትል ምዴርያት አፍዐበት፣ ባጽዕ ወናቅፋ እግል አትሓየሶት ልትከደም ዲቡ ክም ህላ ወደሐ። ቀረቦት ጣቀት ተብዲል ደማነት እንዴ ይረክብ፣ ዐቂብ ዓጩይ ደማነት እግል ልርከብ ክም ኢቀድር እንዴ ሸርሐ ህዬ፣ ለትከስሳ ጀህት ሐል ሻፍግ እግል ቲደ ዲቡ ሊካሁ ቀደማ። አሚን ዓም በዐል ሰልጠት ዓጩይ ወሔዋናት ከደን ኮሎኔል ክንፈ ሀብቶም እብ ጀህቱ፣ ዐቂብ ዓጩይ ወረዘቆት ሔዋናት ከደን እግለ በዐል ሰልጠት ሌጣ ለልትሐደግ ክም ኢኮን፣ መስኡልየት ኩሉ መዋጥን ክምቱ እንደ ወደሐ፣ ለበዐል ሰልጠት ወራታቱ እንደ ዓባ፣ ሽቅል ትሩድ እግል ልሽቄ፣ ዲብ አሰሶት ንቀጥ፣ አተረዶት መቅደረት አዳም፣ አትመሞት አላት ሽቅል፣ ክምሰልሁመ መዓወነት መሽተርከት ላቶም ጀሃት ከድም ክም ሀለ ሸርሐ። እት አቅሊም ቅብለት በሐር ቀያሕ፣ 170,000 ሄክታር ለገልብብ ወጠንያይ ቀተሪት ዲብ ለሀሌ፣ ለ103,000 ሄክታር ምኑ ዲብ ምዴርየት ግንዳዕ ልትረከብ። እት አሜሪካ ተእሂል ካድር ሸባባት ጀብህት ሸዕብየት እግል ዲሞቅራጥየት ወዐዳለት ገብአ። ታምም ጽበጡ ምን ሙሳ መሐመድ አድም ወድ መንደር። ለዲብ 12 አግዳ አርእስ ለአትከምከመ በርናምጅ ተእሂል ዲብ ፈሀም ለረከዘ ንዝምት መቅደረት ሸባባት እብ አደቀቦት ዶር ወመሻረከት ዲብ ካርጅ ለነብሮ ሸባባት ዲብ በርናምጃት ወጠን እግል ወቀሎት ለአመማ ቱ። ዲብላ መናሰበት፣ ዲብ ኩሉ አሽቃላት ብንየት ወጠን መሻረከት መሀንይን ላቶም ሸባባት ዲብ አደቀቦት ዐማር እቅትሳድ ኤሪትርያ፣ አተረዶት ተንዚም ወአትፋዝዖት ዲብ ካርጅ ለህሌት መቅደረት ምህነት ኤሪትርያ ዲቡ ለረከዘ ተእሂላት ሓድረት ሓለት ቀደማ ወንቃሽ ገብአ ዲቡ። ዲብ እሊ እብ መዓወነት ውዛረት እዕላም ለትነዘመ ተእሂል ውቁላም ሰብ ስልጠት ጀብሀት ሸዕብየት እግል ዲሞቅራጥየት ወዐዳለት ወምን ካርጅ አስክ ዐዶም ለአቅበለው ሰብ ምህነት ላቶም ሸባባት ምን አስመረ ክምሰሌሁመ ዲብ አሜሪከ ለነብሮ ሸባባት ድራሰት ፋይሐት ቀደመው። መትምማይ ቀድያት ሰፋረት ኤሪትርያ ዲብ አሜሪከ አሰይድ ብርሃነ ገብረሂወት እተ ለቀደመየ ከሊመት መድብኢ፣ ተረት ወእስትሽሃድ ኤሪትርይን ሸባባት ዲብ አምጽኦት ሕርየት፣ ሕሽመት ስያደት ወጠን ወበርናምጃት ዐማር ሐቆለ ሸርሐ፣ ዲብ እሊ ሐዲስ ዘመንመ ሸባባት መስኡልየት ታሪካይት ሰበት ቦም፣ እብ አምር ውቁል ወመትነዛም ትሩድ ምኖም ለልጠለብ ክምሰል ለአቶመ ሸክ ክምሰል አለቡ አከደ። እት አቅሊም ዐንሰባ ምን አርበዕ አቃሊም ለትፋገረያ 200 አዋልድ አንሳት ምን ቅርጡጥ እብ ዓመት እብ ፍንቱይ ህይ ዐተር አክደር ለትትረከብ ምኑ ሙነት ዲብ አዳልዮት ለሰድየን ተእሂል ዐቦት መናበረት ነሰያ። ለእብ ፈርዕ ውዛረት ሐርስ ለትነዘመት ድራሰት ምን ሙዴርያት ሐልሐል፣ ገለብ፣ ዔላ በርዕድ ወዐድ ተከሌዛን ዲብ ሐርስ ለሸቅያ ወምን ሐረስቶት ላቶም ዓኢላት ለመጽአያ አንሳት ተን። ዲብ ፈርዕ ውዛረት ሐርስ አቅሊም ዐንሰባ መስኡለት በርናምጅ ዐቦት መናበረት አሰይዳ ሳባ መስፍን፣ ለበርናምጅ ዲብ ኩለን ሙዴርያት ክም በጽሕ ሸርሐት። ዐተር አክደር እት ዕምር ሰነት ወሰነት ወስስ ወርሕ ለልትረከቦ ጀኒት፣ ክምሰልሁመ እግል ዐመሲ ደሩሪ ቅዛእ ለቡ ነብራ ክምሰልቱመ አፍሀመት። ዲብለ ፈርዕ መስኡል ሀይአት ዘርእ ሻብ ተስፈብርሃን ሐጎስ እብ ጀሀቱ፣ ለበርናምጅ ሐረስቶት አካል ወቅርጡጥ እንደ አትመሳነው እግል ልዝርኦ ወዲብ ሐቴ ኢነት ክልኦት ጅንስ እተይ እግል ለአቱ ለአመማ ክምሰልቱ ሐቆለ ሸርሐ፣ አቀጥፍ ዐተር አክደር ሙነት እንሱስ ዲብ ረዘቆት ፍገሪት ዐባይ ክምሰልቡ ሐበረ። ዐተር አክደር እት ለሐልፈት ሰነት እት ሙዴርያት ዐድ ተከሌዛን፣ ገለብ ወዔላ በርዕድ ዲብ 38 ሐረስቶት ዲብ ሐድ 4 ሄክታር ክምሰል ትዘረአ ወፍገሪት ሰኔት ክምሰል ትረከበት ምኑ፣ ጀሐር ለልክህል ማይ ብዙሕ ለኢለሐዘ ወእት ቀበት ክለ ወርሕ ለበቅል ክምሰልቱ፣ እብሊ ህዬ ፋኢደት ክምሰል ቡመ አፍሀመ። ዐተር አክደር ምን ጽፍሕ በሐር አስክ 2000 ሜትር መትወቃል ዲብላ ለቡ፣ እብ ምግባይት ጌማም አስክ 400 ሚሊ ሜትር ዝላም ለረክብ አካን ለበቅል ክምሰልቱ ልትአመር። እት ሙዴርየት ሐጋት እትለ ሰነት እላ ዝያድ 3 ሚልዮን ናቅፋ እግል ዓኢላት ሹሀዳእ ሰዳየት ክምሰል ተህየበት መክተብ ውዛረት ዐመል ወረዓየት እጅትማዕየት ለሙዴርየት ሐበረ። መስኡል ለመክተብ አሰይድ ሰለሙን መሓሪ እግል ኤሪና እተ ሀበየ ሐብሬ፣ ሸዐብ ወሕኩመት ኤርትርያ እግል ዓኢለት ሹሀዳእ፣ መራዕየት የታይም ወብዕዳም ሕጉዛም እግል ስድየት ልትጻገሞ ክም ህለው ሐቆለ ሸርሐ፣ እት ለሐልፈ አውርሓት እት ከርስ ዐድ ወካርጅ ለነብሮ ምዋጥኒን፣ እት ምዴርየት ሐጋት ለነብረ ዓኢላት ሹሀዳእ ለወደዋ ዝያድ 70,000 ናቅፋ ሰዳይት ግሩሽ እግለ ትከስሰን ዓኢላት ክምሰል ትካፈለት አፍሀመ። እምበል እሊ፣ እት ለሐልፈ ወርሕ ኖቬምበር እግል 10 መራዕየት የታይም ወሕጉዛት አዋልድ አንሳት እግል ክል ምነን እብ ዐውል 10,000 ናቅፋ እብ ለሐረያሁ ጅንስ ንዋይ ክምሰል ሳርሐየን ልትአመር። ዲብ መአሰሰት ብቅል ወእንሱስ ናይብ መታብዓይ ሸቅል ወሸሪከት ባርካ ካነሪስ ወነፈር ልጅነት አቅሊም ምግብ ላቱ ገዲም ሙናድል ግርማይ ተስፋጼን ረሻይዳ ማለ 19 ዲሰምበር እብ አመተ ኢትደሌት እት 66 ዕምሩ አስተሽሀዳ። እት ወርሕ ፌብራይር ሰነት 1975 ዲብ ቅዋት ጀብህት ተሕሪር ለትነዘመ ገዲም ሙናድል ግርማይ፣ አስክ አምዕል ሕርየት ዲብ ጄሽ አጋር ወብዕዳት አፍረዓት ተንዚም ሐቆ ሕርየት ሄኔ፣ ዲብ ውዛረት እዳረት አቅሊም፣ ውዛረት ትጃረት ወሰናዐት ክምሰልሁመ መርከዝ ክዳማት እጅትማዕየት ፈን ወመአሰሰት ብቅል ወእንሱስ እንደ ትወዘዐ፣ ሸዕቡ ወወጠኑ እብ መሰባል ለከድማ ምሕርባይ ቱ። ሙናድል ገዲም ግርማይ ተስፋጼን ረሻይዳ በዐል ፈራዕ ወአብ ሰለስ ጅና ቱ። ዓደት ቀብሩ ህዬ ዮም 20 ዲሴምበር ሰር ምዕል እት አካን መቅበረት ምሕርበት አስመረ ተመት። መአሰሰት ብቅል ወእንሱስ ወመክተብ ልጅነት አቅሊም ምግብ እብ እስትሽሃድ ገዲም ሙናድል ግርማይ ተስፋጼን ረሻይዳ ለሰመዐዮም ሐዘን ዲብ ሸርሖ፣ እግል ዐዱ ምስሉ ለናደለው ወመሻቂቱ ኤማን ወሰብር ለህበኩም ቤለው። ሓይሳም መተቅብለትና ሐቆ እለ መትዓደይት አኽባር ካርጅ። አሜሪካ ንዛም ማልየት ወትጃረት እት ብቆት ለካረ ምስዳራት ምን ንስአት እግል ትብጠር ሕኩመት ቻይና ሊካሃ ቀደመት። ሕኩመት ቻይና እላ ሊካ እላ ለቀደመት፣ አሜሪካ እብ ተውሳክ ዐስሮታት ሸሪካት ቻይና ዲብ ስጅል ጸሊም ክም አቴት ሐቆለት ነሸራቱ። ደውለቱ ለትረከቡ ፈዋእድ እግል ሕፍዘት ለልትመጣወር ለቤለቱ ምስዳር እግል ትንሳእ ክምሰልቱ ለሸርሐ ርኢስ ውዘራእ ቻይና፣ ኢመፋሀመት ተጃረት ብዕድ መሻክል እግል ኢልሰብብ ሐዘራ። አሜሪካ ቀደም እላመ ብዝሓት ሸሪካት ቻይና ዲብ ስጅል ጸሊም ክምሰል አቴት ለለሐብሮ ተቃሪር፣ ቻይና እግለ ምስዳር ክምሰል ኢትከበተቱ ለአፍህሞ። ክልኢተን ለድወል ምን ሰነት 2019 ወሐር እት ኖስ ኖሰን ናይ ብላይን ዶላር ወሱክ ደራይብ ክምሰል ቀረርያ ልትፈቀድ። ፍገሪት ናይ እሊ ህዬ ምስንዮት እቅትሳድ ወዲፕሎማስየት ክልኢተን ለድወል ዝያድ ክምሰል ትኬለመት ልትአመር። ቅዋት አምን ናይጄርያ ማለ 19 ዲሴምበር እብ ሱለሓም ጀህት ክርዱናም ለጸንሐው ሰማንያ ሐዳይስ ደረሳ ክምሰል ጠለቀው ምን ለድዋራት ለትነሸራ ከበር አፍሀማ። ለምን መንጠቀት ካትሲና ለትከርደነው ደረሳ እት ፍንጌ ቅዋት አምን ወለከርደነዎም አንፋር ሐቆ ለገብአ ሐርብ ትሩድ ክምሰል ፈግረው ሰብ ሰልጠት ናይጄርያ ሐበረው። እለ ሐዲስ ሽቅል ከርደኖት ሐቆ ክልኤ አምዕል ናይለ እብ ሱለሓም ጀህት ክርዱናም ለጸንሐው 344 ደረሳ ሐቆ ለጠለቀዎም ቱ ለተላ። እሊ እብ መትደጋም ልትረአ ለሀለ ሓላት ኢመስኩበት ለድዋር ሰኒ ኬልሙ ክም ሀላ ለወድሕ ክምሰልቱ ናይ ቅሩብ መተቅብለት ሸርሖ። ምጅልስ አምን መነዘመት ምጅልስ ቅራን ሀልዮት ዴሽ ዐቅባይ ሰላም ዲብ ጅምሁርየት ኮንጎ እብ ሰነት እግል ልትራየም ቀረረ። እብ አሳስ ሐብሬ ናይለ መነዘመት ለጄሽ አስክ ወርሕ ዲሴምበር ናይ ሰነት 2021 እግል ልጽናሕ ሐቆ ህሌ ለቴለል እንደ ትገነሐ በርናምጅ ፈጊር እግል ሊደ ክምሰልቱ እሙር ሀላ። እት ጅምሁርየት ኮንጎ ዝያድ 16,000 ጄሽ ዐቅባይ ሰላም ፍሩር ክም ሀላ ለሸርሖ ናይ ቅሩብ መተቅብለት፣ እት አድመኖት አምን አስክ እላ ለአርአዩ ፍገሪት ክምሰል ኢሀላ ለአፍህሞ። ለእድንያይ ጄሽ እበ እብ መደጋጋም ለጀሬ ዲቡ ህጁማት እርሃብ ብዝሓም ምን አንፋሩ ክምሰል ከስራመ ተቃሪር ለሐብር። ጅምሁርየት ኮንጎ እብ ለገብአ ህጁማት እት ክል ሰነት ከአላፍ ሰብ ደሓን ክም ልትቀተሎ ምስል ሓለት ለደውለት ለቀርቦ ጀህት ለሐብሮ። ሓይሳም መተቅብለትና አኽባር ዲብላ ታምም ሀላ፣ ምስል ለአታርፍ ለሀላ በራምጃትና ነሐድገኩም።